Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། རྒྱ་གར་རྡོ་རྗེ་གདན་ན་ཞུན་ཡིན། དེ་ནས་མ་ལྗགས་ལན་ཁག་ཅན་ཅིག་ཞུ་བ་ཁག་ཅན་ཅིག་ཁུར་རེ་མཇལ་ཡིན། ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་ང་ཏང་གནས་མཆོག་རྡོ་རྗེ་གདན་ག་ང་ཏང་ནང་པ་ཚང་མའི་ཕི་ཡ་མ་རྩ་ཅན་མ་ཁྱད་ཅན་མ་བྱིན་རླབས་ཅན་ཡོད་སང་གནས་ཁག་ཅན་ང་ཏང་མ་མེད་ད་ནོག། འི་གནས་ཁག་ཅན་པའི་ཀ་ཁེ་ནང་དེ་ནས་ BTMC Act 1949 འི་ནང་ཁུ་བ་ཁེ་ནང་དེ་ནས་ང་ཏང་འདི་ཀ་འཛིན་སྐྱོང་མཛད་མཁན་ནང་ལྟ་རྟོག་མཛད་མཁན་ནི་ང་ཏང་འདི་ཀ་ཚོགས་པ་ཡོད་དེ་ནོག། ཀ་མི་ཊི་ཡོད་དེ་ནོག། ག་ཀ་མི་ཊི་ནང་ཁེ་ནང་དེ་ནས་ང་ཏང་མུ་སྟེགས་པ་བྲ་མན་བཞི། དེ་ནས་ང་ཏང་ནང་པ་བཞི། དེ་ཀ་ལྟ་ག་ཁེ་ནང་དེ་ཀ་འགོ་འཛིན་མཛད་མཁན་པོ་འགོ་སྐྱོང་མཛད་མཁན་པོ་ཅི་ཡར་མེན་པོ། དེ་ནས་ག་ཡ་རྫོང་རྫོང་དཔོན་ག་ཡ་ DC མ་སང་ན་འི་ཀ་མི་ཊི་ནང་ང་ཏང་ཁེ་ནང་ནང་པའང་དེ་ནས་བདེན་པའི་ཀ་མི་ཊི་ནང་ཁེ་ནང་མའི་ནོ་རི་ཊི་ནང་མི་གྲངས་ཉུང་བ་སྐྱོད། ཁོང་དབང་ཅན་སྐྱོད། དེ་ལྟག་པའི་ཀ་ཁེ་ནང་སར་ཀར་སྐྱོད། DC སྐྱོད། སྐྱོད་པ་ང་ཏང་ཁེ་ནང་མ་དུས་ཡུན་རིང་ཞིག་ན་ཕར་ལ་ཁེ་ནང་ང་ཏང་གོ་བརྣོན་ནན་ཡོད་མཁན་ནི་གདོང་ལེན་ལ་མོ་གོར་ལ་དེ་ནས་ང་ཏང་ཌོག་ཊར་ཨ་ཀ་བླ་མ་སྐུ་མདུན་ནི་དབུ་ཁྲིད་དི་ནང་ཁེ་ནང་འི་ཀ་ལས་འགུལ་ཅིག་འགྲུལ་ཡིན་ཡོད་དེ་ནོག། དེ་ལས་འགུལ་བོ་ 12 February 2025། 12 February 2025 འགོ་འཛུགས་སྐྱོད་ཀ་ནོག། ཡང་དེ་རིང་ཁེ་ནང་ 11 February 2026 ཡིན་ནོག། སྐྱོད་པ་ཐོ་རས་ལ་ 12 སྐྱོད་པ་ 12 February 2026 ལ་ལོ་གཅིག་སྐྱོད་དེ་ནོག། འི་ལས་འགུལ་བོ་ཧྲུལ་ཡིན་ནི། འི་ལོ་གཅིག་པའི་ནང་ཁེ་ནང་ཌོག་ཊར་ཨ་ཀཱཤ་བླ་མ་ནང་འི་ཀ་ཡོད་མཁན་ནི་དགེ་འདུན་ནང་དེ་ནས་དད་ལྡན་པ་ནང་པ་དད་ཡོད་མཁན་ནང་པ་ཁེ་ནང་དད་ཡོད་མཁན་ནི་མི་ཚང་མ་ཁེ་ནང་མ་འོ་བརྒྱལ་མང་པོ་བརྩམས་ཀྱག། དྷར་ན་གོ་མ་ཁེ་ནང་ང་ཏང་མ་ཧཱ་བོ་དྷི་མ་ཧཱ་བི་ཧཱར་རི་མདུན་ལ་ཡོད་ཀྱག། དེ་ཀ་འདུག་མ་བཅུག་པ་ཁེ་ནང་རྡོ་མོ་ཧན་ལ་ལམ་བཅུག་ཀྱག། རྡོ་མོ་ཧན་ནི་ཀ་ཤེད་ནང་མཉམ་པོ་ཤུགས་ནང་མཉམ་པོ་ངར་ནང་མཉམ་པོ་དྷར་ན་འགྲུལ་བིར་ཁྱི་ལ་དེ་ཀའང་འདུག་མ་བཅུག་པ་དག་ས་དྷར་ན་ཁེ་ནང་འདི་ན་བོད་ག་ཡའི་མདུན་ལ་རམ་པུར་ཟེར་ས་རམ་པུར་ཟེར་ས་ག་ཀ་ཁེ་ནང་རམ་པུར་གེས་ཨེ་ཇེན་སི་ཞུ་སེ་དེའོ་ཁེ་ནང་མ་མི་ཚང་མ་ར་རྒྱུས་འདུག། ཐག་རིང་མི་འདུག་ལེ། ང་ཏང་མཆོད་རྟེན་ཆེན་མོ་ན་སྐྱོད་ན་རེག་ཤེ་ཀ་སྐྱོད་ན་ཀིལ་མོ་ 20 ཁྱེར་འདུག་ཡིན་ན་ལེ། དེ་མིན་ན་ང་ཏང་མང་ཁྱ་ཁེ་ན་དག་ས་ང་ཏང་འི་རྒྱ་ལམ་ཆེན་མོའི་ཀ་ང་ཏང་རྙིང་མ་སྨོན་ལམ་ཞུ་སེ་དགོན་པ་མོ་ཆེན་མོ་བཞེངས་ཙ་ལེ་མི་འདུག་བ། དེ་ལྟག་པོ་ན་དེ་ལམ་སྲང་མི་ན་སྐྱོད་ན་ཧྲ་ཁོ་རང་ཁ་ཏང་རམ་པུར་མོ་རི་ཀ་སླེབས་འདུག། ག་ཀ་ང་ཏང་མི་ཚང་མ་ཁེ་ན་ཌོག་ཊར་ཨ་ཀཱཤ་བླ་མ་ནང་དགེ་འདུན་ནང་མི་མང་པོ་ཁེ་ན་དྷར་ན་བཞུགས་སེ་ཡོད་ཀྱག། དེ་ཀ་ཁེ་ནང་ཐོ་རས་ལ་ལོ་གཅིག་གི་སྐོར་སྐྱོད་མཁན་ནི་ཁེ་ནང་དེའོ་རྩིས་ཡ་མཛད་ཅ་ཟེར་ནོག། དེ་ཀ་ལེ། སྐྱོད་པ་སང་ན་རྡོ་རྗེ་གདན་ལ་གནས་མཇལ་ལ་སྐྱོད་ཡོད་མཁན་འི་ཀ་བཞུགས་མཁན་ལ་དྭགས་པ་དད་ལྡན་མི་མང་ཙམ་ཅིག་བཞུགས་སེ་ནང་དེ་ནས་ཌོག་ཊར་ཨ་ཀཱཤ་བླ་མའི་ཕྱོགས་ན་ཞུ་བ་ཕུལ་འདུག། ངའི་ཕྱོགས་ན་ངེད་ཅག་ཚང་མ་ཞུ་བ་ཡིན། ང་ཏང་ཚང་མ་ཁེ་ནང་དེ་ནས་ནང་པའི་ཆེ་བའི་ལར་རྒྱའི་ཕི་ཡ། དེ་ནས་ཐོ་རེ་ 12 ཕེབ་ར་ཝ་རི་ 2026 ལ་ཐོ་རེ་རང་སྔ་ཏོག་གི་ག་རི་ 9འི་ཀ་དེ་ནས་ཡར་དགུ་ན་དང་སང་ནི་10འི་གཞུང་ང་ཕེབས་ན་འགྲིག་ཆ་ཟེར་ནོག། དེ་ནས་དྷར་ན་ག་ཀ་ཡོད་རམ་པུར་ལ་སྐྱོད་དེ་ཌོག་ཊར་ཨ་ཀཱཤ་བླ་མ་ནང་ཐུག་སེ། དེ་ནས་ཁོང་གིས་འི་ལོ་གཅིག་པོ་མ་དཀའ་ངལ་ནང་མཉམ་པོ་འོ་བརྒྱལ་ནང་མཉམ་པོ་བི་ཧ་རི་ཁེ་ནང་ཚད་པོ་ང་ཏང་ཚང་མ་ཐོར་རྒྱུ་ཟིན་ནོག། ཁོ་རང་མི་ཚིག་ཆ་སེ་ཚད་དེའང་ཁོང་ཁེ་ནང་ཁུར་རེ། དེ་ནས་བི་ཧ་རི་གྲང་པོ་ཟེར་ན་ཁེ་ནང་ང་ཏང་རྩིབ་མ་ཚང་མ་རུས་པ་ཚང་མའི་ནང་གྲང་མོ་ཡོང་ཆ་སེ་དགུན་ལ་གྲང་མོ་ཡོང་བ་རོ་བ་ལེ། དེའང་ཁེ་ནང་ཁོང་ཁེ་ནང་བཟོད་པ་བཟོ་སྟེ་དེ་ནས་ང་ཏང་ནང་པའི་ཆེ་བ་ལར་རྒྱའི་ཕི་ཡ་ཕྱག་ལས་མཛད་ཅ། ད་བི་ཧ་རི་མ་ཆར་ནང་ད་བར་སད་ཆར་པ་ནང་ད་ཐལ་བ་ནང་དེ་ཚང་མ་ཁུར་རེ་འི་སྙིང་སྟོབས་ཅན་འི་སྙིང་ཤུགས་ཅན་ནང་པ་དད་ཡོད་མཁན་ཨ་ཀཱཤ་བླ་མ་ནང་དེ་ནས་དེ་ཀ་དགེ་སློང་ནང་དགེ་འདུན་ནང་དེ་ནས་རྒྱ་གར་རི་ཕྱོགས་ཕྱོགས་ཕྱོགས་ན་སྐྱོད་མཁན་ནི་དད་ལྡན་མི་མང་ལྷན་རྒྱས་སི་འི་ཀ་ང་ཏང་ནང་པའི་ཆེ་བའི་ལར་རྒྱའི་ཕི་ཡ་ཁེ་ནང་འི་ལས་འགུལ་པོ་ཧྲུལ་ཡིན་ལོ་གཅིག་སྐྱོད་དེ་ནོག། ཐུགས་བསམ་ས་ལ་ད་ང་ཏང་ཚང་མ། འོ་ད་དེ་ཀ་ཐོ་རས་ལ་ 12 ཕེབ་ར་ཝ་རི་ཡ་ང་ཏང་ཚང་མ་སྐྱོད་དེ་ཌོག་ཊར་ཨ་ཀཱཤ་བླ་མ་ཐུགས་རྗེ་ཆེ། དེ་དགེ་སློང་ནང་དགེ་འདུན་ཚང་མ་ཐུགས་རྗེ་ཆེ། དད་ལྡན་པ་གང་འོ་ནི་ཁེ་ན་ཨ་ཀཱཤ་བླ་མ་ནང་མཉམ་པོ་འི་ཀ་དྷར་ན་བཞུགས་སེ་ལོ་གཅིག་སོང་ཟིན། ཁོང་ང་ཐུགས་རྗེ་ཆེ་ཞུ་ཅས། ཁོང་ང་སྤོབས་པ་ཡ་སྐྱེད་ས་ཅས་སི་ཕི་ཡ། དེ་ནས་འི་ཐོ་རས་སི་ཁེ་ནང་ལོ་གཅིག་ཆ་མཁན་ནི་འི་ཞག་པོ་རྩི་ཡ་ལ་དེ་ནས་ང་ཏང་ཚང་མ་དེ་ན་ཐུགས་ན་དེ་ནས་དེ་ཀ་ན་ཁེ་ན་ཌོག་ཊར་ཨ་ཀཱཤ་བླ་མ་ཁེ་ན་མ་ཧྲན་ཏེ་ཐུགས་ཐད་ཅ་ཟིན་ནོག། ཁོང་ང་སེམས་ཤུགས་ཞུགས་ཤ་ནོག། ང་ཏང་ཚང་མས་ཁེ་ན་ཁོང་ང་སྤོབས་པ་ཕུལ་ཆ་ཟེར་ནོག། ང་ཏང་ཚང་མས་ཁེ་ན་ཁོང་ང་ཁོང་ན་མཉམ་པོ་ཁེ་ན་ང་ཞ་ཡིན་ཟེར་ཏེ་ང་ཏང་ཚང་མ་ཞལ་ཏ་ཚིག་གསུམ་དེ་ཀ་མོལ་ལེ་ང་ཏང་ཚང་མ་སྐྱོད་ན་དེ་ནས་བདེན་པའི་ཨི་བོ་ཁེ་ན་ཌོག་ཊར་ཨ་ཀཱཤ་བླ་མ་ནང་ང་ཏང་ནང་པའི་ཨི་ལས་འགུལ་བི་ཕི་ཡ་ཁེ་ན་མ་དེ་ནས་ང་ཏང་ཚང་མའི་ཕི་ཡ་ང་ཏང་ཁག་ཅན་ཡིན་ནོག་མ་ན་སྐྱོད་དགོས་ཤ་ཟེར་ནོག། ཐུགས་རྗེ་ཆེ། ཚང་མ་དེ་ཕི་ཡ་ཞུ་བ་ཕུལ་ལེ། ཉེ་ཞ་སུས་ཨི་བརྙན་ཐུང་པོ་གཟིགས་ནང་ཉེ་ཞ་རང་སྐྱོད་ད་མཛད། མཉམ་པོ་མཉམ་པོ་ཉེ་ཞ་ན་མཉམ་པོ་འདི་ཀ་ཕེབས་སེ་ཡོད་མཁན་བྲང་རོགས་སུ་ཡིན་འགྲོ། གཉེན་ཡོད་འགྲོ། གྲོགས་པོ་ཡོད་འགྲོ། མཛའ་བོ་ངོ་ཤེས་ཡོད་འགྲོ། ཡང་ད་ལྟོ་ཐ་མ་སུ་བཞུགས་སེ་ནང་གཅིག་ནང་གཅིག་ག་ཨི་ལྗགས་ལོན་པོ་འཕྲོད་བཅུག་སེ། 12 ཕེབ་རུ་ཝ་རི་2026 ཡང་ནས་ཐོ་རེ། དེ་ནས་རམ་པུར་ལ་ཁེ་ན་དྷར་ན་སི་ཐ་ལི་ཀ་ང་ཏང་ཚང་མ་སྐྱོད་དེ་ཨ་ཀཱཤ་བླ་མ་ཁེ་ན་ང་ཏང་རྒྱབ་བཤད་སྔོན་བཅུ་བ་མཛད་ཅན་ན་ཁོང་ང་ཐུགས་རྗེ་ཆེ་ཞུ་ཅན་ན་ཁོང་ང་སྤོབས་པ་ཡ་སྐྱེ་ས་ཅ་ཕི་ཡ་མེད་ཁ་མེད་སྐྱོད་ཞུ་སེ་ཨི་བོ་ཞུ་བ་ཕུལ་ཅན་ནི་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།